ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܡܢܕܪܫ ܒܕܪܝܐ ܝܘܚ ܫܠܡܐ ܥܠ ܟܠܘܟܘܢ ܡܢ ܡܬܐ ܕܐܘܪܡܝܐ ܒܐܬܪܐ ܕܪܘܣܝܐ. ܐܢܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘ، ܐܡܪܢܬܐ ܕܪܘܣܝܐ. ܐܪܚܝܢܝ ܝܩܝܪܐ، ܡܠܦܢܐ ܡܘܚܒܐ، ܪܒܝ ܣܡܝܪ ܚܘܫܒܐ ܡܢ ܐܬܪܐ ܕܣܘܝܕܢ. ܘܥܠܝܡܐ ܕܝܢ ܝܠܗ ܡܢ ܡܕܝܢܬܐ ܕܡܘܣܟܘ، ܐܢܕܪܝ ܡܝܟܐܝܠܘܦ، ܩܕ ܝܠܗ ܙܡܪܐ، ܘܒܕܪܝܐ ܫܠܡܐ ܥܠ ܟܠܘܟܘܢ ܘܩܒܘܠܘܟܘܢ ܝܘܚ ܒܫܝܢܐ ܓܘ website ܗܓܝܢܐ ܐܬܘܪܝܐ. ܡܝܩܪܐ ܐܢܕܪܝ، ܓܗܐ ܕܬܪܝ، ܣܒܒ ܫܢܬܐ ܕܥܒܪܐ ܡܢܕܪܫ ܠܐܟܐ ܓܘ ܐܘܪܡܝ ܬܦܝܩܚ ܗܘܐ ܒܐܘܕܠܐ ܘܥܒܝܕܚ ܗܘܐ ܬܦܩܬܐ. ܒܢܝ̈ ܥܡܝ ܚܒܝܒ̈ܐ، ܗܪ ܡܐܝܟ ܕܡܘܕܟܪܐ ܚܬܐ ܓܢܐ، ܡܩܪܘܒܚ ܩܬܘܟܘܢ ܐܗܐ ܚܘܪܙܐ ܡܢ ܡܬܐ ܕܐܘܪܡܝ. ܘܐܝܩܪܐ ܪܒܐ ܓܘܪܐ ܝܠܗ ܩܬܢ ܕܒܬܦܩܐ ܝܘܚ ܒܥܠܝܡܐ ܟܫܝܪܐ، ܙܡܪܐ، ܡܝܩܪܐ ܡܝܟܐܝܠܘܦ. ܐܚܢܢ ܗܡܫܐ ܟܐ ܫܪܚ ܒܘܩܪܢ، ܒܬ ܛܠܒܚ ܡܢ ܐܪܚܢ ܕܝܗܒܝ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܗ. ܘܟܕ ܡܝܩܪܐ ܐܢܕܪܝ ܠܐ ܡܨܘܬ ܠܫܢܐ ܐܬܘܪܝܐ، ܐܢܐ ܒܬ ܒܩܪܢ ܒܘܩܪܐ ܘܚܬܐ ܓܢܐ ܒܬ ܡܬܪܓܡܐ ܠܗ ܠܫܢܐ ܐܘܪܘܣܢܝܐ ܘܡܢ ܠܫܢܐ ܐܘܪܘܣܢܝܐ ܠܐܬܘܪܝܐ. ܗܝܓܗ ܗܕܟ ܒܘܩܪܝ ܝܠܗ ܩܐܠܘܟܘܢ، ܡܝܩܪܐ ܐܢܕܪܝ، ܕܝܗܒܝܬܘܢ ܠܢ، ܒܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܘܟܘܢ. Так как уважаемый наш певец Андрей Михайлов не знает ассирийского языка, Раби Самир сказал, что я буду в роли переводчика, и он просит немного сказать о себе, чтобы те, кто не знал, до сих пор не видел, не встречал информацию, чтобы узнал. И он сам хочет узнать побольше. Пожалуйста, немного о себе. Меня зовут Андрей Михайлов. Я родом из России, Москва. Учился в общеобразовательной школе у себя в городе Мытищи. После окончания поступил в экономический университет в городе Москве. После окончания решил связать свою жизнь с музыкой. ܐܢܐ ܫܡܝ ܝܠܗ ܐܢܕܪܝ ܡܝܟܐܝܠܘܦ، ܒܪܝܐ ܕܡܘܣܟܘ، ܐܬܪܐ ܕܪܘܣܝܐ. ܡܢ ܒܬܪ ܩܕ ܩܪܐ ܠܝ ܓܘ ܡܕܪܫܬܐ، ܦܘܪܩܐ ܠܝ ܒܝܬ ܨܘܒܐ ܒܦܐܘܐ ܕܐܩܘܢܘܡܝܐ. ܗܐ، ܘܓܘ ܡܘܣܟܘ. ܗܐ، ܗܐ. ܘܡܢ ܒܬܪ ܗܕܐ ܦܪܫ ܠܝ ܚܕܐ ܐܘܪܚܐ ܐܚܪܬܐ، ܐܘܪܚܐ ܕܙܡܪܐ، ܗܐ، ܘܙܡܪܐ ܕclassic، ܣܒܒ ܝܠܗ ܙܡܪܐ ܕܐܘܦܪܐ، ܘܐܕܝܐ ܒܩܪܝܐ ܝܠܗ، ты же учишься, да, сейчас? В данный момент, да, учусь уже в Москве. Да, на первом курсе. ܒܩܪܝܐ ܝܠܗ ܟܘܪܣܐ ܕܚܕ ܒܐܘܪܚܐ ܕܡܘܙܝܩܐ، ܒܐܘܪܚܐ ܕܙܡܪܐ. ܫܢܬܐ ܩܕܡܝܬܐ، ܗܐ. ܫܩܝܠܐ ܝܠܗ ܚܘܪܙܐ ܕܡܘܣܝܩܝ، ܗܐ، ܗܐ. ܙܡܪܐ. ܗܐ. ܦܚܠܬܐ. ܝܥܢܝ ܫܩܝܠܐ ܝܠܗ ܚܘܪܙܐ ܕܡܘܣܝܩܝ ܘܙܡܪܐ، ܘܐܗܐ ܝܠܗ ܫܢܬܐ ܩܕܡܝܬܐ. ܗܐ. ܘܐܗܐ ܚܘܪܙܐ ܟܡܐ ܫܢ̈ܐ ܝܠܗ؟ 5 лет или сколько учиться будешь? Бакалавриат. 4 ܫܢ̈ܐ، 4 ܫܢ̈ܐ، ܗܐ. 4 ܫܢ̈ܐ. ܡܢ ܒܬܪ ܕܩܕ ܩܘܒܠܐ ܠܗ ܕܝܦܠܘܡ، ܫܩܠ ܠܗ ܕܝܦܠܘܡ ܕܐܩܘܢܘܡܝܐ، ܘܡܢ ܒܬܪ ܗܕܐ ܐܕܝܐ ܒܩܪܝܐ ܝܠܗ ܦܐܘܐ ܕܙܡܪܐ. ܦܠܚܐ ܝܠܗ ܘܒܩܪܝܐ ܝܢ ܗܪ ܩܪܝܐ ܝܠܗ ܟܠܗ ܥܕܢܐ؟ Работаю, учусь, да. Но после экономического университета я поступил сначала в колледж музыкальный. Закончил колледж 4 года. ܐܘܪܚܐ ܪܒܐ ܝܪܝܟܬܐ ܝܠܗ ܕܩܪܝܬܐ. ܡܢ ܒܬܪ ܕܩܕ ܫܩܠ ܠܗ ܕܝܦܠܘܡ ܕܐܩܘܢܘܡܝܐ، ܦܘܪܩܐ ܠܗ 4 ܫܢ̈ܐ، ܝܠܗ college ܕmusic، ܝܥܢܝ ܡܢ ܩܕܡ ܒܝܬ ܨܘܒܐ. 4 ܫܢ̈ܐ ܕܙܡܪܐ ܩܕ ܝܠܦ ܗܘܐ. ܘܡܢ ܒܬܪ ܗܕܐ ܐܕܝܐ ܒܩܪܝܐ ܝܠܗ ܒܝܬ ܨܘܒܐ. ܡܝܩܪܐ ܐܢܕܪܝ، ܡܘܕܟܪܘܟ ܡܢ ܩܕܡ ܥܕܢܐ ܩܕ ܫܪܫܘܟܘܢ ܡܢ ܓܒܐ ܕܒܒܘܟܘܢ ܝܠܗ ܡܢ ܐܬܪܐ ܕܬܘܪܟܝܐ، ܘܡܢ ܝܡܘܟܘܢ ܡܢ ܕܐܝܟܐ ܝܠܗ ܫܪܫܐ ܕܝܗ؟ ܒܒܘ ܠܐ ܝܠܗ. ܪܒܝ ܣܡܝܪ، ܒܒܘܗ ܝܠܗ ܐܘܪܘܣܢܝܐ. ܦܚܠܬܐ. ܗܐ؟ ܦܚܠܬܐ. ܠܐ. ܠܐ، ܠܐ، ܐܬܘܪܝܐ، ܦܚܠܬܐ، ܦܚܠܬܐ، ܗܐ. ܐܬܘܪܝܐ، ܗܐ. ܗܐ، ܒܒܘܗ ܐܬܘܪܝܐ ܝܠܗ ܡܢ ܟܐܪܣ، ܡܡܐ ܐܘܪܡܘܓܢܝܬܐ. ܗܐ، ܡܡܘ. Мама ܐܘܪܡܘܓܢܝܬܐ, да. А папа по отцовской линии, вот дедушка из Карса. ܗܐ، ܗܐ. Получается, турецкая сторона. ܡܢ ܬܘܪܟܝܐ، ܡܢ ܟܐܪܣ ܝܠܗ ܒܒܐ ܕܒܒܘܗ. ܐܝܢܐ ܝܡܘܗ ܝܠܗ ܐܘܪܡܘܓܢܝܬܐ ܡܢ ܡܬܐ ܕܕܘܓܘܢ، ܗܐ؟ Двин. ܗܐ، ܕܒܝܢ. ܡܢ ܐܪܡܢܝܐ، ܡܢ ܕܒܝܢ. Армения, да, Верин Двин. ܝܥܢܝ ܝܡܘܟ ܡܨܘܬܐ ܠܫܢܐ ܐܬܘܪܝܐ. Мама говорит ассирийский. ܗܐ. ܘܒܒܘܟ ܠܐ ܗܡܙܡ؟ Папа, уже его нет в живых. ܒܒܐ ܡܘܢܝܚܐ ܝܠܗ؟ Да, уже 18 лет назад. 18 ܫܢ̈ܐ ܩܡ ܗܕܝܐ ܡܘܢܝܚܐ ܝܠܗ ܒܒܐ. ܐܠܗܐ ܡܢܝܚ ܠܗ. ܘܡܢ ܝܡܘܟܘܢ ܠܝܬܘܢ ܗܡܙܡܐ ܠܫܢܐ ܐܬܘܪܝܐ، ܗܡܫܐ ܠܫܢܐ ܐܘܪܘܣܢܝܐ ܝܠܗ ܗܘܝܐ؟ С мамой по-русски всё время говорили. Почему нет языка? Ну, с мамой уже привыкли уже. Но так я, конечно, стараюсь, чтобы мама, говорю, поговорить немножко со мной, там, слова какие-то. Но я стараюсь, сам учу. Сам учу ассирийский язык. Стараюсь. ܐܚܪܢܐ ܗܕܐ ܗܘܐ ܠܗ ܡܪܐ ܒܥܕܢܗ ܠܐ ܝܠܦ ܠܝ ܠܫܢܐ، ܠܓܘ ܒܝܬܐ ܠܐ ܝܢܐ ܗܘܡܙܡܐ ܒܠܫܢܐ، ܐܝܢܐ ܐܕܝܐ ܓܢܗ ܒܝܠܦܐ ܝܠܗ ܘܒܛܠܒܐ ܝܠܗ ܡܢ ܝܡܐ ܩܕ ܗܡܫܐ ܗܡܙܡܐ ܡܢܗ ܒܠܫܢܐ ܕܝܢ، ܘܒܓܢܗ ܓܘ مدرسة، ܗܝ، ܓܘ ܡܘܣܟܘ، ܓܘ ܥܘܡܪܐ، в церкви язык преподаётся. Хоть там учишь или сам? Сам с ассирийцами разговариваю, общаюсь. ܐܡܪܐ ܡܥ ܐܬܘܪ̈ܝܐ ܗܡܙܘܡܐ ܝܘܢ، ܘܒܝܠܦܐ ܝܘܢ ܓܢܝ ܒܝܠܦܐ ܠܫܢܐ. ܒܣܡܐ ܓܢܘܟ ܪܒܐ ܨܦܝܝ، ܣܒܒ ܐܢܐ ܚܙܝܘܢ ܚܘܪܙܐ ܕܡܩܪܒܘܬܘܢ ܒܐܘܪܚܐ ܕܪܘܫ. ܒܣܡܐ ܓܢܘܟܘܢ ܥܠܝܡ̈ܐ ܘܥܠܝܡܬ̈ܐ ܕܝܬܘܢ ܦܠܚܐ ܐܗܐ ܫܘܠܐ، ܘܒܚܙܝܐ ܝܘܢ ܚܕ ܥܠܝܡܐ ܟܫܝܪܐ ܝܘܬ ܘܪܒܐ ܐܘܡܬܢܝܐ ܡܚܒܢܐ ܕܐܘܡܬܘܟ، ܘܡܢ ܗܕܟ ܐܝܬ ܠܝ ܣܒܪܐ ܘܗܡܘܢܐ ܝܘܢ ܒܬ ܡܫܪܬ ܗܡܙܘܡܐ ܒܥܕܢܐ ܩܘܪܒܐ، ܣܒܒ ܒܙܡܪܐ ܝܘܬ ܒܠܫܢܐ ܐܬܘܪܝܐ. ܦܘܪܡܐ ܠܘܟ или перевести? Понял немножко я. ܒܣܝܡܐ ܪܒܐ، ܡܝܩܪܐ ܣܡܝܪ. ܒܣܝܡܐ. ܗܐ، Андрей, год назад، ܡܢ ܩܕܡ ܗܕܐ ܬܢܝܢ ܡܢ ܩܕܡ ܥܕܢܐ ܠܫܢܐ ܕܪܘܣܢܝܐ ܘܬܪܓܡܢܐ. Год назад мы с тобой здесь первый раз увиделись, и я о тебе узнала. И вот в течение года я слежу за тобой в Фейсбуке. Всё, что ты выкладываешь, слушаю внимательно. Стараешься, молодец, умничка, да. Да, стараешься. Стараться без диалекта. Да, я очень рада, честно, очень рада, что наша ассирийская молодёжь, вот среди нашей молодёжи есть такие, как ты. И вот многие другие наши ребята. ܐܢܐ ܐܡܪܝ ܩܕ ܚܕܐ ܫܢܬܐ ܩܡ ܗܕܝܐ، ܠܐܟܐ ܬܦܩ ܠܢ ܓܗܐ ܩܕܡܝܬܐ، ܠܐ ܝܘܚ ܒܝܕܥܝܐ ܐܘܕܠܐ، ܘܐܢܐ ܝܕܥ ܠܝ ܩܕ ܝܠܗ ܐܬܘܪܝܐ، ܩܕ ܝܠܗ ܙܡܪܐ، ܒܝܠܦܐ ܝܠܗ، ܒܩܪܝܐ ܝܠܗ ܘܒܘܬ ܠܫܢܐ ܩܕ ܐܝܬ ܠܗ ܚܘܒܐ، ܘܐܡܪܝ ܗܘܝܬ ܒܣܝܡܐ، ܚܝܬ ܩܕ ܐܗܐ ܫܘܠܐ ܕܥܒܕܐ ܝܘܬ، ܣܒܒ ܪܒܐ ܐܢܢܩܝܬܐ ܝܠܗ ܩܕ ܐܕܝܐ ܓܘ ܕܐܢܝ ܥܠܝܡ̈ܐ ܕܝܢ ܐܝܬ ܗܕܟܐ ܓܒܪ̈ܐ، ܗܕܟܐ ܝܠ̈ܐ ܩܕ ܝܢܐ، ܘܒܢܬ̈ܐ ܩܕ ܝܢܐ ܐܝܬ ܠܗܘܢ ܚܘܒܐ ܩܐ ܝܠܦܬܐ ܕܠܫܢܐ، ܩܐ ܚܡܝܬܐ ܕܠܫܢܐ، ܘܫܒܘܩ ܡܢ ܕܐܝܐ ܝܠܗ ܐܘܡܢܐ، ܐܝܬ ܠܗ ܚܘܒܐ ܩܐ ܐܘܡܢܘܬܐ ܘܒܘܫ ܝܠܗ ܠܩܕܡܐ، ܣܒܒ ܓܘ Facebook ܡܨܠܘܝܐ ܝܠܗ ܐܢܝ video ܘܡܝܩܪܐ ܣܡܝܪ ܐܘܦ ܐܚܬܘܢ ܒܫܡܥܐ ܝܬܘܢ، ܗܐ. ܘܪܒܐ ܡܚܕܝܢܬܐ ܝܠܗ ܩܕ ܒܪܚܫܐ ܝܠܗ ܠܩܕܡܐ ܒܕܐܗܐ ܐܘܪܚܐ. ܢܝܫܐ، ܡܘܕܝ ܒܥܝܬ ܥܒܕܬ ܡܢ ܒܬܪ ܕܩܕ ܦܪܩܬ ܩܪܝܬܘܟ؟ ܢܝܫܘܟ ܡܘܕܝ ܝܠܗ؟ Цель, достижение вот цели. Чего ты хочешь добиться по окончании учёбы с точки зрения профессионализма? Ну, во-первых, моя давняя мечта — это петь в театре. Быть певцом. Вот это моя давняя мечта. Но так как время идёт, идёт, и я сейчас давал концерт, вот сольный концерт был у меня, проходил в Москве. Вот, и поэтому я, помимо того, что хочу быть и оперным певцом в театре, хочется давать и концерты, как камерным тоже быть. ܡܢ ܩܕܡܝܬܐ ܢܝܫܐ ܝܠܗ ܙܡܪ ܓܘ ܬܝܐܬܪ. ܐܗܐ ܝܠܗ ܗܝܒܝܗ، ܘܡܪܐ ܗܡܫܐ ܬܘܚܡܢܢ ܩܕ ܙܡܪܢ ܓܘ ܬܝܐܬܪ. ܐܕܝܐ ܫܒܘܩ ܡܢ ܕܐܝܐ، ܐܝܐ ܐܘܡܬܢܝܘܬܐ ܩܕ ܐܝܬ ܓܘܗ ܘܓܘ ܠܒܗ، ܫܒܘܩ ܡܢ ܕܐܝܐ، ܗܘ ܒܥܐ ܗܘܐ ܠܗ ܗܪ ܗܕܟܐ ܟܘܢܣܪܬ ܓܘ ܡܫܬܘܝܬ̈ܐ ܩܕ ܙܡܪ ܒܠܫܢܐ ܕܝܢ. ܫܒܘܩ ܡܢ ܬܝܐܬܪ، ܬܝܐܬܪ ܝܠܗ ܚܕ ܢܝܫܐ ܥܠܝܐ. ܘܫܒܘܩ ܡܢ ܕܐܝܐ ܙܡܪ ܙܡܪ̈ܝܬܐ ܕܝܢ، ܣܒܒ ܪܒܐ ܡܢ ܙܡܪ̈ܝܬܐ ܕܘܝܠܝܡ ܕܢܝܐܝܠ ܕܐܟܝ ܫܡܝܥܐ ܝܘܚ ܟܠܢ، ܘܪܒܐ ܡܢ ܒܢܝ̈ ܐܘܡܬܢ، ܐܢܐ ܗܡܘܢܐ ܝܘܢ ܩܕ ܓܘ Facebook ܒܚܙܝܐ ܝܢܐ ܐܢܝ ܟܪܝܐ ܟܪܝܐ ܦܝܠܡܐ ܕܡܨܠܘܝܐ ܝܠܗ، ܒܙܡܪܐ ܝܠܗ ܙܡܪ̈ܝܬܐ ܕܘܝܠܝܡ ܕܢܝܐܝܠ. ܒܣܡܐ ܓܢܘܟܘܢ، ܐܝܬܠܝ ܣܒܪܐ ܕܒܬ ܬܡܡܘܬܘܢ ܡܛܘܬܘܢ ܠܢܝܫܘܟܘܢ، ܘܐܗܐ ܫܘܠܐ ܥܒܕܐ ܪܒܐ ܛܒܐ ܝܠܗ ܕܝܬܘܢ ܥܒܕܐ ܠܗ. ܘܡܩܕ ܡܘܕܟܪܐ ܚܕܐ ܓܢܐ ܩܕ ܪܒܐ ܡܚܕܝܢܬܐ ܝܠܗ ܕܐܚܬܘܢ ܥܠܝܡ̈ܐ ܦܠܚܘܬܘܢ ܠܐ ܗܪ ܩܐ ܚܡܝܬܐ ܕܠܫܢܐ، ܒܠ ܐܦ ܩܐ ܡܛܘܪܢܘܬܐ ܕܐܘܡܢܐ، ܡܛܠ ܐܢܝ ܐܘܡܢ̈ܐ ܝܢܐ ܥܒܕܐ ܡܥܒܕܢܘܬܐ ܠܐܢܫ̈ܐ ܕܪܝܫܝ ܕܗܘܝ ܝܢܐ ܪܓܫܐ ܐܘܡܬܢܝܐ. ܐܝܓܗ ܐܝܬܠܝ ܣܒܪܐ ܒܬ ܡܛܘܬܘܢ ܠܢܝܫܘܟܘܢ ܒܥܕܢܐ ܩܘܪܒܐ. Дойдёшь, достигнешь своей цели. Чего ты хочешь добиться, что в ближайшее время ты достигнешь своей цели. ܘܪܒܐ ܪܒܐ ܒܣܝܡܬܐ ܝܠܗ ܕܐܝܬܠܘܟܘܢ ܐܗܐ ܐܣܘܪܐ ܒܚܕܕܐ ܥܠܝܡ̈ܐ ܐܬܘܪ̈ܝܐ ܓܘ ܟܠ ܟܡܐ ܐܬܪ̈ܘܬܐ، ܪܒܐ ܪܒܐ ܒܣܝܡܬܐ ܝܠܗ ܘܡܚܕܝܢܬܐ ܝܠܗ. Очень радостно, что ܐܝܬܠܝ С молодёжью собираемся, да. ܪܒܐ ܨܦܝܝ. ܐܝܬܠܝ ܚܕ ܒܘܩܪܐ، ܓܒܝܪܐ ܝܬܘܢ ܝܢ ܗܠ ܕܠܐ ܓܒܪܐ؟ Женат или нет? Холост. ܠܐ ܝܠܗ ܓܒܝܪܐ. ܗܡܐ ܒܚܙܚ ܠܘܟ ܚܕ ܛܠܝܒܬܐ ܕܡܠܦܐ ܠܘܟ ܠܫܢܐ، ܕܐ ܐܕܝܐ ܕܐ ܠܫܢܐ ܨܦܝܝ ܡܛ ܡܪܐ. Надеемся, что жена у тебя будет говорящая, которая научит тебя языку. Да, может быть, быстрее тоже, что я выучу язык, и будем с женой вместе разговаривать. ܒܐܡܪܐ ܗܡܘܢܐ ܝܘܢ ܩܕ ܐܢܐ ܒܬ ܝܠܦܢ ܠܫܢܐ ܘܡܢ ܒܬܪ ܗܕܐ ܓܘܪܢ ܩܕ ܡܨܚ ܗܡܙܡܚ ܗܪ ܡܢ ܩܕܡܝܬܐ ܒܠܫܢܐ ܕܝܢ. ܪܒܐ ܨܦܝܝ. ܪܒܐ ܪܒܐ ܨܦܝܝ. ܒܘܬ ܡܘܣܝܩܐ، ܡܢ ܐܝܡܢ ܪܓܫ ܠܘܟܘܢ ܩܕ ܐܝܬܠܘܟܘܢ ܐܝܐ ܡܘܗܒܬܐ ܡܘܣܝܩܝܬܐ، ܚܘܒܐ ܩܐ ܡܘܣܝܩܐ؟ ܣܒܒ ܐܢܬ ܩܪܐ ܠܘܟܘܢ ܩܢܘܡܝܐ ܩܕܡܝܬܐ ܓܘ ܒܝܬ ܨܘܒܐ، ܠܐ ܚܫ ܠܘܟܘܢ ܚܪܫ ܩܪܐ ܠܘܟܘܢ ܡܘܣܝܩܝ. ܐܝܡܢ ܪܓܫ ܠܘܟܘܢ ܕܐܝܬܠܘܟܘܢ ܐܗܐ ܡܘܗܒܬܐ، ܐܗܐ ܡܨܝܬܐ ܡܘܣܝܩܝܬܐ؟ Когда ты понял, когда ты ощутил, что у тебя есть это влечение к музыке, эта тяга? Потому что до того ты получил другое образование, экономия не связана с музыкой. Откуда проснулось вот это чувство? Это у меня появилось лет, я думаю, с 16, где-то так вот, когда я ܪܓܫܬܐ ܗܘܐ ܠܗ ܡܢ 16 ܫܢ̈ܐ ܗܘܐ، ܐܝ ܥܕܢܐ. Да. ܐܝ ܥܕܢܐ ܪܓܫ ܠܗ ܩܕ ܐܝܬ ܠܗ ܐܗܐ ܚܘܒܐ. По отцовской линии тётя меня привела к этому. ܥܡܬܗ، ܚܬܐ ܕܒܒܗ، ܐܝ ܡܘܬܒ ܠܗ ܐܘܪܚܐ ܩܡܗ. ܐܝ ܬܚܡܢܬܐ، она связана Познакомила меня с оперой, сказала, вот какие оперы начать слушать. Она сама музыкант? Она, нет, не музыкант, но она в молодости общалась, у неё были друзья оперные певцы. Сейчас её, к сожалению, нет в живых уже, тёти. А почему она это сделала? Она увидела, что услышала твой голос или что? Да, она увидела то, что я в детстве постоянно пою. Делаю уроки, пою, хожу, пою, всё пою, пою, пою. И она подумала, почему не попробовать его в 7-летнем возрасте отправить в музыкальную школу тогда я сейчас. Ты учился в музыкальной школе? Я проучился недолго, так как у меня была ещё общеобразовательная школа, и, видимо, чтобы не повредить. ܒܐܡܪܐ ܥܡܬܝ ܡܢ ܙܥܘܪܘܬܝ ܒܚܙܝܐ ܝܗܘܐ ܩܕ ܐܢܐ ܥܕܢܐ ܕܥܒܕܢ ܕܪܣܐ ܒܙܡܪܢ، ܠܚܡܐ ܐܟܠܬܐ ܒܙܡܪܢ، ܛܒܘܠܢ ܘܒܙܡܪܢ. ܗܪ ܟܠ ܥܕܢܐ ܗܪ ܒܙܡܪܐ ܘܒܙܡܪܐ. ܘܒܠܐ ܡܘܣܡܬܐ ܝܠܗ ܩܕ ܐܗܐ ܝܠܗ، ܐܝܬ ܠܗ ܚܘܒܐ ܘܐܝܬ ܠܗ ܛܠܢܬ ܘܐܝܬ ܠܗ ܫܡܥܬܐ، ܘܠܙܡ ܡܦܠܘܚܗ ܐܗܐ ܛܠܢܬ ܡܦܠܘܚܗ ܩܕ ܠܐ ܬܠܩܐ. ܒܐܡܪܐ ܩܪܝܢ ܓܘ ܡܕܪܫܬܐ ܫܘܪܒܝܬܐ ܒܦܐܘܬ music، ܐܝܢܐ ܚܕܟܐ ܩܪܝ ܠܗ ܣܒܒ ܓܘ ܬܪܝ ܡܕܪ̈ܫܝܬܐ ܩܪܝܬܐ ܪܒܐ ܐܣܩܠ، ܐܢܐ ܐܗܐ ܡܢܕܝ ܒܝܕܥܝܐ ܝܘܢ ܓܢܝ ܩܪܝܬܢ ܓܘ ܬܪܝ ܡܕܪ̈ܫܝܬܐ. ܘܫܒܝܩܘ ܠܗ. ܐܝܢܐ ܚܪܬܐ ܥܕܢܐ 16 ܫܢ̈ܐ ܗܘܐ، ܒܐܡܪܐ ܥܡܬܝ ܡܘܝܐ ܠܗ ܩܬܝ ܚܕܟܡܐ ܕܝܣܟ، ܐܢܝ CD ܕܐܘܦܪܝܐ، ܘܐܡܝܪܬܐ ܝܠܗ ܡܐ ܫܡܥܝ، ܐܗܐ ܫܡܥܝ، ܐܗܐ ܫܡܥܝ، ܗܕܟܐ ܒܐܡܪܐ ܐܝ ܪܓܫܬܐ ܗܘܐ ܠܗ ܡܢ ܕܗܝ ܥܕܢܐ، ܥܕܢܐ ܫܡܥ ܠܗ ܚܕܟܡܐ ܡܢܕܝܢ̈ܐ، ܘܡܢ ܒܬܪ ܗܕܐ ܓܢܗ ܕܐ ܦܘܪܡܝ ܠܗ ܩܕ ܡܨܐ ܙܡܪ. ܘܕܐܟܝ ܡܓܘܒܐ ܠܗ ܐܘܦܪܐ ܓܘ ܡܘܣܝܩܝ؟ ܐܝܟ ܕܗܘ ܦܪܡܐ ܐܘܦܪܐ، ܠܐ ܠܐ؟ ܐܘܦܪܐ، ܗܐ. И как ты именно оперу выбрал? Почему не эстрада и ничего другого? Ну, как-то такой вопрос. Классику. Как-то всё это пошло естественно, да, она меня заворожила, опера. Я решил, попробую, тем более ездил на прослушивание, мне сказали там, что да, вам надо учиться, вот, продолжать учёбу. Я попробовал, решил. ܐܚܪܢܐ ܡܢ ܒܬܪ ܕܐܝܬ ܩܕ ܒܫܡܥܐ ܝܗܘܐ ܐܢܝ CD ܕܐܢܬ ܝܗܒܠܬܐ ܝܠܗ، ܐܘܦܪܐ ܒܫܡܥܐ ܝܗܘܐ، ܘܡܢ ܒܬܪ ܗܕܐ ܪܓܫܬܐ ܗܘܐ ܠܗ ܩܕ، ܘܒܓܢܗ ܒܥܐ ܓܪܒ ܠܗ. ܡܢ ܩܕܡܝܬܐ ܓܪܒ ܠܗ، ܡܨܐ ܝܢ ܠܐ. ܘܗܕܟܐ ܚܝܫ ܠܗ ܚܕܟܡܐ ܫܚܨܝܬ̈ܐ، ܪ̈ܒܝܐ ܫܡܝܘܢܐ ܘܐܡܝܪܐ ܝܢܐ ܩܪܝ ܠܘܦ. ܒܬ ܐܙܠܬ ܠܩܕܡܐ ܒܕܐܗܐ ܐܘܪܚܐ. ܘܟܕ ܠܝܬܠܢ ܙܡܝܪ̈ܝܬܐ ܕܐܘܦܪܐ ܒܠܫܢܢ ܐܬܘܪܝܐ، ܚܙܝܘܬܘܢ ܥܣܩܘܬܐ ܩܐ ܙܡܪܬܐ ܕܙܡܝܪ̈ܝܬܐ ܕܝܢ ܒܗܝ ܐܘܪܚܐ ܕܐܘܦܪܐ؟ Так как нет на ассирийском языке классического жанра, нет оперы, ты чувствуешь вот этого недостатка? Чувствуешь, что нужно это? Или... Я знаю, да, что нет оперы, но в Америке, по-моему, если не ошибаюсь, есть одна опера, она исполнялась на мероприятии Mesopotamia Night. Отрывки были «Гильгамеш», если не ошибаюсь, я. Да, по-моему, даже на ассирийском языке. ܗܐ، ܓܘ ܐܡܪܝܟܐ، ܒܠܫܢܐ ܕܝܢ، ܡܪܐ ܐܢ ܠܢ ܒܚܠܛܐ، ܒܚܫܒܢ ܐܝܬ، ܬܡ، ܗܐ، ܠܝܬܠܢ ܪܒܐ، у нас нет много просто. Да, да, да. ܩܕ ܒܙܡܪܐ ܝܠܗ ܙܡܪ̈ܝܬܐ ܕܘܝܠܝܡ ܕܢܝܐܝܠ، ܪܒܐ ܡܢܗ. ܘܝܠܝܡ ܕܢܝܐܝܠ، ܦܘܠܘܣ ܚܘܦܪܝ. ܦܪ̈ܓܢܐ ܝܩܝܪ̈ܐ، ܡܛܐ ܠܢ ܠܚܘܬܡܐ ܕܐܝܐ ܬܦܩܬܢ ܟܪܝܬܐ ܡܢ ܡܝܩܪܐ ܐܢܕܪܝ. ܘܡܝܩܪܐ ܐܢܕܪܝ ܦܝܫܐ ܝܠܗ ܙܡܝܢܐ ܝܢ ܟܝܕܐ ܠܐܗܐ ܥܐܕܐ ܩܕ ܡܩܪܒ ܚܕܟܡܐ ܙܡܝܪ̈ܝܬܐ. ܡܢ ܒܬܪ ܕܐܝܓܗ ܒܐܗܐ ܪܡܫܐ ܒܬ ܡܩܪܒ ܙܡܝܪ̈ܝܬܐ ܘܒܬ ܡܣܓܠܚ ܠܗ ܘܡܬܚ ܠܗ ܗܪ ܓܘ ܕܐܗܐ ܚܘܪܙܐ. ܐܝܟ ܕܝܬܘܢ ܒܫܡܥܐ ܩܠܐ ܕܡܘܣܝܩܝ ܕܒܐܬܝܐ ܝܠܗ ܩܕ ܡܫܬܘܬܐ ܡܫܘܪܝܬܐ ܝܠܗ. ܘܒܩܪܐ ܒܐܬܝܐ ܝܠܗ، ܣܒܒ ܓܘ ܡܬܐ ܝܘܚ، ܟܡܐ ܒܣܡܬܐ ܝܠܗ ܠܐܟܐ، ܘܗܪ ܒܗܝ ܥܕܢܐ، ܐܦܢ ܐܢܐ ܐܪܚܐ ܝܘܢ ܠܐܟܐ، ܒܟܝܕܘܢ ܩܐ ܟܠܝܗܝ ܒܢܝ̈ ܐܘܡܬܝ ܩܕ ܕܐܬܝ ܘܫܪܟܝ ܓܘ ܕܐܗܐ ܥܐܕܐ ܒܫܪܪܐ، ܥܐܕܐ ܕܚܘܒܐ ܝܠܗ ܘܚܘܒܐ ܪܒܐ ܡܚܙܘܝܐ ܝܢܐ ܒܢܝ̈ ܐܘܡܬܢ ܠܐܟܐ. ܡܢ ܗܕܟ، ܐܚܢܝ ܪܒܐ ܣܢܝܩ̈ܐ ܬܦܩܚ ܒܚܕܕܐ، ܚܙܚ ܚܕܕܐ، ܘܒܛܠܒܐ ܡܢ ܟܠ ܒܢܝ̈ ܥܡܢ ܕܡܨܝ ܐܬܝ، ܫܢܬܐ ܕܝܠܗ ܒܐܬܝܐ ܘܫܢ̈ܐ ܕܒܬܪ ܡܢܝܗܝ ܫܪܟܝ، ܒܫܪܪܐ ܪܒܐ ܒܬ ܚܡܠܘܬܘܢ، ܘܐܢܝ ܐܢܫ̈ܐ ܕܐܟܐ ܪܒܐ ܝܢܐ ܦܨܚܐ ܐܝܡܢ ܕܝܢܐ ܒܚܙܝܐ ܐܬܘܪ̈ܝܐ ܒܟܦܫܐ ܠܐܟܐ ܡܢ ܐܬܪ̈ܘܬܐ ܦܪ̈ܝܫܐ. ܒܣ ܡܢ ܩܕܡ ܕܚܬܡܚ ܠܗ، ܒܥܝܢ ܒܩܪܢ ܡܢ ܡܝܩܪܐ ܐܢܕܪܝ، ܐܝܬܠܘܟܘܢ ܚܕ ܡܢܕܝ ܕܐܡܪܘܬܘܢ، ܒܥܝܬܘܢ ܕܐܡܪܘܬܘܢ ܩܐ ܦܪ̈ܓܢܐ ܕܕܦܐ ܕܗܓܝܢܐ ܐܬܘܪܝܐ؟ Прежде чем как мы закончим вот эту нашу короткую встречу, какие у тебя пожелания, что бы ты хотел в конце нашей встречи пожелать всем нашим слушателям, всем нашим соотечественникам во всём мире? Ну, самое главное, чтобы побольше проводились мероприятия, связанные, вот, например, как вот в Урми проводится, чтобы ассирийцы были сплочённей. Да. Вот. Самое главное. ܡܢ ܟܠܗ ܐܢܢܩܝܬܐ ܝܠܗ ܩܕ ܓܘ ܦܪܝܫܐ ܦܪܝܫܐ ܐܬܪ̈ܘܬܐ ܓܘ ܟܠܗ ܕܘܢܝܐ ܗܘܝ ܦܪܝܫܐ ܦܪܝܫܐ ܙܘܝܚ̈ܐ، ܗܘܝ ܗܕܟܐ ܟܦܫܝܬ̈ܐ، ܩܕ ܥܠܡܐ ܕܝܢ ܓܡܥ ܥܠ ܚܕܕܐ. ܘܪܒܐ ܐܢܢܩܝܬܐ ܝܠܗ، ܪܒܐ ܐܢܢܩܝܬܐ ܩܕ ܗܘܝ ܟܠܗ ܚܘܝܕܐ. ܟܠܗ ܥܠܡܐ ܕܝܢ ܗܘܐ ܚܘܝܕܐ. ܘܗܝ ܥܕܢܐ ܟܠܗ ܨܦܝܝ ܒܬ ܗܘܝܐ. ܒܣܝܡܐ ܐܢܕܪܝ. ܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܐ. ܐܝ ܬܚܬܘܡ ܠܗ. ܒܢܝ̈ ܐܘܡܬܢ ܡܘܚܒ̈ܐ، ܕܐܟܝ ܕܐܡܝܪܗ ܡܝܩܪܐ ܣܡܝܪ، ܡܢ ܕܐܗܐ ܓܒܐ ܒܐܬܝܐ ܝܢܐ ܩܠܐ ܕܙܡܪ̈ܢ، ܒܙܡܪܐ ܝܢܐ، ܥܠܡܐ ܕܟܦܝܫܐ ܝܠܗ، ܘܒܪܩܕܐ ܝܢܐ، ܘܙܘܝܚܐ ܝܠܗ، ܝܘܡܐ ܕܬܪܝ ܝܠܗ، ܩܕ ܝܘܚ ܓܘ ܡܬܐ، ܐܘܦ ܐܚܢܢ ܐܝܬܠܢ ܚܕܟܡܐ ܬܦܩܝܬ̈ܐ، ܘܒܬ ܪܩܕܚ، ܘܒܬ ܦܠܚܚ، ܟܠܗ ܡܢܕܝ ܚܕ ܓܗܐ ܥܒܕܘܚ. ܡܢ ܕܐܗܐ ܓܒܐ ܝܠܗ ܕܘܢܐ ܒܘܩܪܐ، ܐܚܪܢܐ ܡܬܐ ܝܠܗ، ܩܠܐ ܒܐܬܝܐ ܝܢܐ، ܠܝܒܐ ܝܠ̈ܐ ܙܥܘܪ̈ܐ ܛܒܘܠܐ ܝܢܐ، ܘܪܒܐ ܒܣܝܡܬܐ ܕܘܟܬܐ ܝܠܗ، ܪܒܐ ܫܦܝܪܬܐ ܡܬܐ ܝܠܗ. ܐܢ ܡܚܒܝܬܘܢ، ܡܨܝܬܘܢ ܐܬܝܬܘܢ، ܕܐܟܝ ܕܐܡܝܪܗ ܪܒܝ ܣܡܝܪ، ܪܒܐ ܨܦܝܝ ܒܬ ܩܒܠܝ ܠܘܟܘܢ ܠܐܟܐ، ܗܡܢܘܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܝܬܘܢ ܥܡܢ ܘܩܕ ܒܚܙܝܐ ܝܬܘܢ ܚܘܪܙܐ ܕܝܢ. ܐܕܝܐ ܫܒܩܚ ܩܬܘܟܘܢ ܒܫܠܡܐ. ܦܘܫܘܢ ܒܫܝܢܐ. ܦܘܫܘܢ ܒܫܠܡܐ.